नमस्कार दर्शक बंधु आपण समस्त को जातक विचार यूट्यूब चैनल को हार्दिक स्वागत। आज वीडियो रे आम जानिबा कि गोटे पुअर जदि विवाह हो पारु नाही तेबे कौन करा जाई परिबो। देखंतु गोटे पुरुषर विवाह न हो परिवार आ गोटे नारीर विवाह न हो परिवार भितर आकाश पाताल फरक। काहेकि जन्म कुंडली जदि आम देखिबा, धरतु कहार गोटे जन्म कुंडली तैयारी होईची, जन्म कुंडली रे एटा होची सप्तम स्थान जदि सप्तम स्थान रे शनि, मंगल, राहु, केतु ये चारटाक ग्रह भितर जेकोसी गोटाए ग्रह बसी ताले विवाह सहजरे हो पारे ना। उदाहरण सेम जिनिस शनि, मंगल, राहु, केतु जदि लग्न स्थान रे बई थे तेबे भी सहजरे विवाह घर हो पारे नहीं। खाली कौन शनि, मंगल, राहु, केतुंकर एथे दायी नहीं। प्रेमर विवाहर कारक ग्रह होची पंचमाधिपति, पंचम स्थान प्रेम संपर्क देखा जाए। जो मानकर लव मैरेज हुए देखिए से कुंडली रे पंचमाधिपतिटा भारी जोरदार होकर स्ट्रंग रे थव किंवा कौन ना कौन गोटे विपरीत राजयोग सृष्टि करथव, नले नीच भंग राजयोग सृष्टि करथव। जदि नीचस्थ होकर थव ताले जानिबे जे प्रेम संबंधी विवाह तांकर हब। ग्रहक भितर जदि पंचमाधिपति ग्रह ता उपरे पाप ग्रहंकर दृष्टि पड़िला, ये चारटाक ग्रहक भितर जेकोसी गोटाए ग्रहर दृष्टि पड़िला किंवा षष्ठेश्वर दृष्टि पड़िला पंचमाधिपति उपरे, अष्टमेश्वर दृष्टि पड़िला पंचमाधिपति उपरे, ताहेले मध्य विवाह रे प्रॉब्लम आसे। धरि नियंतु षष्ठेश सप्तम स्थान रे थब किंवा सप्तमेश षष्ठ स्थान रे थब तेबे भी विवाह विलंब हुए। धर अष्टमेश सप्तम घरे थब, इटा गोटे विधवा जोग सृष्टि करि दिए, माने लाइफ पार्टनर पाइका हानिकारक हो जाए। बहुत किछि सूत्र अच्छी जोटा को लगे कि देखा पड़े। किंतु जदि आम बाय डिफॉल्ट देखा काल पुरुषर कुंडली सेथरे सप्तम स्थान रे तुला राशि पड़े, तेणु बाय डिफॉल्ट गोटे पुरुषर कुंडली रे विवाहर कारक ग्रह हेले शुक्र, आउ गोटे स्त्रीर कुंडली रे बाय डिफॉल्ट कारक ग्रह होउछंती बृहस्पति, विवाहर कारक ग्रह होउछंती बृहस्पति। कारण बृहस्पति हेले पुरुष, शुक्र हेले नारींकर कारक ग्रह। कॉन्सेप्ट क्लियर। समस्तक कुंडली रे जे शुक्र ही होउछंती विवाहर कारक ग्रह ताहा नुहे, सेटा तार लग्न चक्र को देखिले जना पड़ियो कि तार वास्तविक विवाहर कारक ग्रह किए। किंतु अधिकांश समय रे पुरुषर विवाह पाइका शुक्र दायी आ नारीर विवाह पाइका बृहस्पति दायी। जदि नारीर विवाह हो पारु नाही कोठी ना कोठी ता कुंडली रे बृहस्पति पीड़ित थेबे, आ जदि गोटे पुरुषर विवाह हो पारु नाही कोठी ना कोठी ता कुंडली रे शुक्र पीड़ित थेबे। कॉन्सेप्ट क्लियर। तेबे गोटे पुरुषर विवाहटा नारीर विवाह अपेक्षा बेसी कष्टदायक। कहीं कारण नारीर सौंदर्य देखिकी प्रतिपक्ष राजी हुअंती। गोटाए दिन रे आसिकी किए कौन नारीर गुण देखिकी चाहती। सत कह गले गोटे नारीर रूप को देखिकी सौंदर्य को देखिकी ही तार विवाह हुए, किंतु गोटे पुरुषर सौंदर्य देखिकी विवाह हुए ना। सेठी अनेक गुड़ाए फैक्टर काम करे, तार रोजगार कौन, तार फाइनेंशियल स्टेटस कौन, तार सोशल स्टेटस कौन, लोकों को भितर से केते जनाशुना, केते फेमस, ता अंडर रे केते लोक काम करछंती, कौन कौन तार रोजगार पंथा अलग अच्छी, घरे कौन करुची, तार बिहेवियर केमिति, निशाशक्त नुहे तो एमती अनेक फैक्टर अच्छी देखा जाए। तापर गोटे पुरुषर विवाह संभव हो पारे। जो पुरुष मानकर विवाह हो पारु नाही, बयस गड़ी गड़ी जाउची,
ସେମାନେ ଏଇ ପ୍ରୟୋଗଟାକୁ କରିପାରିବେ ବିବାହ ପାଇଁକା। କ'ଣ କ'ଣ ଏଥିରେ ସାମଗ୍ରୀ ଦରକାର ହୁଏ? 7ଟା କଏନ୍, ଯେତେ ଟଙ୍କିଆ ଟଙ୍କିକିଆ ହେଉ, 2 ଟଙ୍କିଆ ହେଉ, 8 ଆଣିକିଆ ହେଉ, 10 ଟଙ୍କିଆ ହେଉ, ଆପଣଙ୍କ ଇଚ୍ଛା। 7ଟା କଏନ୍ ଦରକାର। ଅରୁଆ ଚାଉଳ 70 ଗ୍ରାମ ଦରକାର। ଧ୍ୟାନ ଦେବେ, ଗୋଟେ ଭଲ କ୍ୱାଲିଟିର ଚାଉଳ ଆଣିବେ, ଭଙ୍ଗା ଯେମିତି ନଥିବ, ଅକ୍ଷତ ଅରୁଆ ଚାଉଳ ଯେଉଁଟାକୁ କହନ୍ତି, ଭଲ କ୍ୱାଲିଟିର ଟିକେ ଅରୁଆ ଚାଉଳ ଆଣିବେ। 7 ଖଣ୍ଡ ଛୋଟ ମିଶ୍ରି ଆଣିବେ। 20 ସେଣ୍ଟିମିଟର ଧଳା ନୂଆ କପଡ଼ା ଆଣିବେ, ତାଠୁ ଅଧିକ ଆଣିଲେ ମଧ୍ୟ ଭଲ। ଧଳା ରଙ୍ଗର 7ଟା ଫୁଲ ଆଣିବେ। ଧଳା ଚନ୍ଦନ ଛୋଟ ଛୋଟ 7 ଖଣ୍ଡ ଆଣିବେ। 7 ଯୋଡ଼ା ଧଳା କଉଡ଼ି ଆଣିବେ। ଆଉ କ'ଣ ଆଣିବେ? ଲବଙ୍ଗ ଗୁଜୁରାତି, ଇଏ ସବୁ 7-7ଟା ଲେଖାଏଁ ଆଣିବେ। ଆଣି ସାରିଲା ପରେ କ'ଣ କରିବେ? ଏଇ ଯେଉଁ ଯନ୍ତ୍ରଟା ଅଙ୍କା ହେଇଛି, ୟାକୁ କହନ୍ତି ଶୁକ୍ର ଯନ୍ତ୍ର। ଭୁଜପତ୍ର ଉପରେ ଏଇ ଶୁକ୍ର ଯନ୍ତ୍ରଟାକୁ ଧଳା ଚନ୍ଦନରେ, ଯାହାକୁ ଆମେ ଗୋପୀ ଚନ୍ଦନ ବୋଲି କହୁ, ଗୋପୀ ଚନ୍ଦନର ସ୍ୟାହିରେ ଆଙ୍କିବେ। ଆଙ୍କି ସାରିଲା ପରେ ତା ତଳେ ଏଇ ମନ୍ତ୍ରଟା ଲେଖିବେ। ମନ୍ତ୍ରଟା ଲେଖି ସାରିଲା ପରେ ଯନ୍ତ୍ର ଆଉ ବାକି ଯେଉଁ ସାମଗ୍ରୀ ସେ ସବୁକୁ ଧଳା କପଡ଼ା ଉପରେ ରଖିକିରି ପୁଟୁଳି ବାନ୍ଧିଦେବେ। ଶୁକ୍ରବାର ଦିନ ସକାଳେ ସ୍ନାନ ସାରିକିରି ପୁଟୁଳି ବାନ୍ଧିବେ। ଧୂପ ଦୀପ ଲଗେଇକିରି ଶୁକ୍ରଙ୍କୁ ଧ୍ୟାନ କରିବେ। ଧ୍ୟାନ କରିସାରିଲା ପରେ ଓମ୍ କ୍ଲିମ୍ ନମଃ এই ମନ୍ତ୍ରଟାକୁ 11 ମାଳା ମନ୍ତ୍ର ଜପ କରିବେ। ଜପ କରିସାରିବା ପରେ ନିଜର ମନସ୍କାମନା ଯାହା ଥବ କହିବେ, ଭଗବାନ ଆପଣଙ୍କ ଆଶୀର୍ବାଦରୁ ମୋର ବିବାହ କାର୍ଯ୍ୟ ଶୀଘ୍ରାତିଶୀଘ୍ର ସମ୍ପନ୍ନ ହେଉ। କହିସାରିବା ପରେ ସେ ପୁଟୁଳିଟାକୁ ନେଇକି ନିଜ ଘରେ, ନିଜ ରୁମ୍ରେ ଏମିତି ଜାଗାରେ ରଖିବେ ଯେଉଁଠିକି ଅନ୍ୟ କାହାରି ନଜର ନ ପଡ଼ିବ। ଅର୍ଥାତ୍ ସେ ପୁଟୁଳିକୁ କେହି ଦେଖିବେ ନାହିଁ 41 ଦିନ ପର୍ଯ୍ୟନ୍ତ। ଯେଉଁ ଦିନ 41ତମ ଦିନ ହେବ ସେଦିନ କ'ଣ କରିବେ? ପୁଟୁଳିଟାକୁ ନେଇକରି କୌଣସି ଦେବୀ ମନ୍ଦିରରେ ଦାନ କରିଦେବେ। ପୁଣି ଆଉ ଥରେ ଶୁକ୍ରବାରିଆ ଆଉ ଗୋଟେ ପୁଟୁଳି ତିଆରି କରିବେ। এই ଯେଉଁ କ୍ରିୟାଟା କରାଯିବ 3 ମାସ ଭିତରେ ଦେଖାଯାଇଛି, ଏ ପ୍ରୟୋଗ କରିବାର 3 ମାସରୁ 6 ମାସ ଭିତରେ ଗୁଡ଼ାଏ ଲୋକଙ୍କର ବିବାହ ପ୍ରସ୍ତାବ ଆସେ। ଆଉ ଯେତେବେଳେ ବିବାହ ପ୍ରସ୍ତାବ ଆସିବ ସେତେବେଳେ କ'ଣ କରିବେ? ଗୁଜୁରାତି ହେଉ କିମ୍ବା ଚିନି ହେଉ ନହେଲେ ମିଠା ହେଉ, ତାକୁ କ'ଣ କରିବେ? ଏଇ ଯେଉଁ ମନ୍ତ୍ରଟା ଲେଖା ହେଇଛି ଓମ୍ କ୍ଲିମ୍ ନମଃ, ଏଇ ମନ୍ତ୍ରକୁ 108 ଥର ପଢ଼ିକିରି 7 ଥର ଫୁଙ୍କିବେ। ଫୁଙ୍କି ସାରିଲା ପରେ ସେ ମିଠାଟାକୁ ଯେଉଁମାନଙ୍କ ଘରକୁ ପ୍ରସ୍ତାବ ନେଇକି ଯାଉଛନ୍ତି ତାଙ୍କୁ ଦେଇଦେବେ। ସେମାନେ ଖାଇବା ମାତ୍ରକେ ବଶୀଭୂତ ହେବେ। ଏଇଟା ରିଆଲିଟି କଥା କହୁଛି ମୁଁ। ଆଉ କ'ଣ କରିବେ? ଯେଉଁ ପ୍ରଥମ ଶୁକ୍ରବାର ଏଇ ଯନ୍ତ୍ର ଆଙ୍କିଥିବେ, 2ଟା ଯନ୍ତ୍ର ଆଙ୍କିଥିବେ। ଗୋଟେ ଯନ୍ତ୍ର ଡେଉଁରିଆରେ ଭରିକିରି ପିନ୍ଧିବା ପାଇଁ, ଆଉ ଗୋଟେ ଯନ୍ତ୍ର ସେ ପୁଟୁଳି ଭିତରେ ରଖିବା ପାଇଁକା। 2ଟା ଆଙ୍କିଥିବେ। ପୁଟୁଳି ପ୍ରତ୍ୟେକ 41 ଦିନରେ ଥରେ ଲେଖାଏଁ ବଦଳ ହେବ। ଅର୍ଥାତ୍ ଗୋଟାଏ ପୁଟୁଳିକୁ ନେଇକରି ମନ୍ଦିରରେ ଦାନ କରିକିରି ଆସିବେ। ଯେତେବେଳେ ମନ୍ଦିରକୁ ଯିବେ ଦାନ କରିବା ପାଇଁ, ସେଠି ମଧ୍ୟ ସମାନ ଜିନିଷ କହିବେ, ମା ଆପଣଙ୍କ ଆଶୀର୍ବାଦରୁ ମୋର ବିବାହ କାର୍ଯ୍ୟ ଶୀଘ୍ରାତିଶୀଘ୍ର ସମ୍ପନ୍ନ ହେଉ। ସେଥିପାଇଁକା ଏ ପୁଟୁଳିଟି ଏଠି ରଖିକିରି ଯାଉଛି। ବାକି ଆପଣଙ୍କର ଯାହା ମନସ୍କାମନା ଥାଏ ଆପଣ ସେଠି କହିପାରିବେ। ଯଦି କିଛି ମାଗଣା ଯାଚଣା କରିବାକୁ ଚାହାନ୍ତି ଯାଚିପାରିବେ ସେଠି। 3 ମାସରୁ 6 ମାସ ଭିତରେ ଡେଉଁରିଆ ପିନ୍ଧିବାର ଆଉ ଏ କ୍ରିୟା କରିବାର ବିବାହ ପ୍ରସ୍ତାବ ଆସିବ ଆଉ କନଫର୍ମ ହେବ। କିନ୍ତୁ ଏ ବିଦ୍ୟାକୁ ଆପଣ ପ୍ରୟୋଗ କରୁଛନ୍ତି ବୋଲି କେବେ ବି କାହାରିକୁ କହିବେ ନାହିଁ। ୟାକୁ ସର୍ବଦା ଗୋପନୀୟ ରଖିବେ। ଏଇଟାକୁ ସବୁବେଳ ପାଇଁ ମନେ ରଖିଥିବେ। ନିଶ୍ଚିତ ବିବାହ ହେଇଯାଏ 3 ମାସରୁ 6 ମାସ ଭିତରେ। ଆଉ ଯଦି 6 ମାସ ଭିତରେ ବିବାହ ନ ହେଇପାରିଲା ତାହେଲେ ଆପଣ ନିଜ କୁଣ୍ଡଳୀଟିକୁ ଗୋଟେ କୌଣସି ଭଲ ଆଷ୍ଟ୍ରୋଲୋଜରକୁ ଦେଖେଇବେ। ଯଦି ଚାହିଁବେ ମୋତେ ଦେଖିବା ପାଇଁ ତେବେ ବି ମୁଁ ବି ଦେଖିପାରିବି। କିନ୍ତୁ କଥା ହେଉଛି କେଉଁ ଗ୍ରହ ପାଇଁକା ଆପଣଙ୍କର ବିବାହ ହେଇପାରୁନି ସେ ଗ୍ରହର ଶାନ୍ତି ପୂଜା କରିବାକୁ ଆପଣଙ୍କୁ ପଡ଼ିବ।
କିନ୍ତୁ ପାଖାପାଖି 70% ଦେଖାଯାଇଛି ଏ ପ୍ରୟୋଗ କଲା ପରେ ବିବାହ ହେଇଯାଏ। ଆଜି ପାଇଁ ଭିଡ଼ିଓଟି ଏତିକି। ଆଶା କରୁଛି ଆପଣଙ୍କୁ ଭିଡ଼ିଓଟି ଭଲ ଲାଗିଥିବ। ଯଦି ଭିଡ଼ିଓଟି ଭଲ ଲାଗିଛି ଏଇଭଳି ଭିଡ଼ିଓ ଦେଖିବା ପାଇଁ ଆପଣ ଆମ ଚ୍ୟାନେଲ୍ ଜାତକ ବିଚାରକୁ ନିହାତି ସବସ୍କ୍ରାଇବ୍ କରନ୍ତୁ। ଧନ୍ୟବାଦ।